हाय साଙ୍ଗ ମାନେ କେନ୍ତା ସମସ୍ତେ ମୁଇଁ ଆର ପିଙ୍କୁ ଇଟା ବାହାରି ପଡନୁ ଇଟା ମାର୍କେଟ କେ ଇଟା ପନିପରିବା କିଣି ଯାଉଛୁ ଆମର ଗାଧି ଖାଇକିନା ଫେନ୍ କଲେଜ ଯିବାର ଅଛି କାଣା ଇ କଲେଜରେ ଆମର ସ୍କଲାରସିପ୍ର ଆପ୍ଲାଏ ଚାଲିଛି ତ ମୋରଟା ସରି ସାରିଲାନ ପିଙ୍କୁଟା ଅଛେ ବାକିରେ ପିଙ୍କୁ ହେଲା ଇଟା ଟମାଟୋ କୋବି ଇନେ ମଙ୍ଗଳବାର ଦିନ ବଜାର ବସି ହେଲେ କିନ୍ତୁ ସବୁଦିନ ହଟଲି ବସି ଇନେ ଦେଖୁନ୍ ଏଇଟା କେତେ ଲୋକ ବି ଆଇସନ୍ ସବୁଦିନ ରବିବାରଟା ବୋଲେ ନନଭେଜ୍ डे बोले सब यहाँ नॉनभेज नौले सैड्रे आम सब आम पनीपरिया देखना पलि आन रविवारटा तो पढ़ी जाऊँ आम पढ़ी जावा नहीं तो स्कलारशिप आमटा अप्लाई कर आपटा मोर अप्लाई सरी सारान पिंकुरटा अच्छे आमर नुआ ओडार स्कलारशिप आम कॉलेज के पढ़ा दिन ये भिड़ नहीं आज ये भिड़ अच्छे देखो यहाँ खाली +3 फास्ट इयर छुआ मैंने यहाँ सब यहाँ 9,000 टंका पाइबे यहाँ देखो कितनी केते पिला आएगा।